ပြာငါကိုယ်တော်ရဲ့တိုင်းစွန်ပြပြမှာသိုးတွန်းတောင်းကျမ်းနေတယ်တမရဘူးပြက်ကရဲ့အရေးတော့ငါကိုယ်တော်စိတ်မေးဖြစ်ရတယ်ကွယ်တမရဘူးပြက်ကရဲ့အရေးကိုနှိမ်နင်းဖို့အတွက်အင်ရှင်းစံဖြစ်တဲ့ညီတော်အနေနဲ့ဘလို့စဉ်းစားတာလဲညီတော်မှန်လားဗာနောင်တော်မင်းမဖြစ်ဒီအရေးကိုညီတော်မစဉ်းစားမဆုံးဖြတ်သေးပါဘူးဗျာဘလို့တတော်တင်လိုက်တာလဲညီတော်ဒီအရေးကိစ္စကိုဖြေရှင်းဖို့ အင်ရှိဇံဖြစ်တဲ့ညီတော်ကအားမမစင်သားသေးဘူးဟုတ်စားညီတော်မှန်လားဗာနောင်တော်မင်းမဖြစ်ဘူးညီတော်လျှောက်တယ်တဲ့ဘောကတောင်ဝင်မဲ့တဲ့ဘောမဟုတ်ပါဘူးဗျာဒါဆိုဘာသဘောလဲညီတော်တိုင်းပြည်ရဲ့အရေးကိစ္စအကြောင်းကြီးငယ်မှန်သမျှတိုင်းပြည်အုပ်ချုပ်မင်းလုံးနေတဲ့ငါကိုတော့မှတာဝန်ရှိတယ်လို့ဒုတိယတာဝန်ရှိဆုံးသူကအင်ရှိဇံမင်းမဟုတ်လားမှန်လားဗာကျွန်တော်မျိုးကြီးလျှောက်တင်ပြရ
သဘုံမိုးဗျက်ကကိုတိုက်ခိုက်နှိမ်နှင်းမှုအတွက်အင်ရှိဇံကိုတော်လေးမအားမလဖြစ်နေခဲ့ခွင့်လွှတ်တော်မူပါဗျာကျွန်တော်မျိုးကြီးစစ်သူကြီးမင်းနဲ့တိုင်ပင်ပြီးစီစဉ်ဆောင်ရွက်လိုက်ပါမယ်ဗျာဘယ်လိုဒရောဦးတည်လိုက်တာလဲဝုံမင်းမှန်လားပါဗျာယခုလိုအင်ရှိဇံကိုတော်လေးအချင်းဆောင်ဆိုင်နေတယ်ဆိုတာလေအကြောင်းတစ်ခုခုရှိပါလိမ့်မယ်ဗျာမှန်လားပါဗျာဒီရေကိုညီတော်မစင်းစားမဆုံးမြတ်သေးဘူးဆိုတာစုံစမ်းခိုင်းရတဲ့တရင်အချက်လက်တွေမပြည့်စုံနေတာအကြောင်းလွတ်ထားတဲ့အထောက်တော်ပြန်မရောက်သေးတာကြောင့်လည်းဖြစ်ပါတယ်ဗျာမှန်လားပါရှင်မြတ်ဗျာညီလာခံကိုငပြည့်အခါစားဝင်ဖို့ခွင့်တောင်းနေပါတယ်ဗျာမှန်လားပါဗျာညီတော်လွတ်ထားတဲ့အထောက်တော်ဆိုတာပါပဲဗျာခါစားဝင်စီဗျာငါပြီးတင်းချက်လက်အလုံးစုံဘရောင်းတင်နေတယ်မှန်လားပါလို့ပြန်မှန်လားပါရှင်မြတ်ပါဗျာကျွန်တော်မျိုးတပုံမှုဗျက်ကရဲ့တင်းကိုစုံစမ်းသိရှိခဲ့ရပါပြီဗျာအဲ့ဒီအတွက်ကြောင့်ကျွန်တော်မျိုးတို့ဘယ်လိုတာဝန်ထမ်းရမယ်ဆိုတော့မိန့်တော်မူပါဗျာမောင်မဲအမှုတော်တန်းတယ်စိစက်တိကြလာပြီလေကိုငါကတော့အားရတယ်ကဲညီတော်အင်ရှိစံဒီအရေးကိစ္စကိုဘယ်လိုစီမံဆောင်ရွက်မယ်လို့စဉ်းစားထားလဲညီတော်တော်တင်တာမှန်လားပါဗျာညီတော်သိကျင်တဲ့သတင်းအချက်အလက်တွေပြည့်စုံမှုလို့ဓမြဘူဖြက်ကောက်ဖမ်းဆီးဖို့ရည်စေရေးလိုက်တဲ့နေပါတော့ဗျာဟောရီကညီတော်ရဲ့လက်ယုံတစ်ဖက်ဖြစ်တဲ့ငပြည့်နဲ့ငအောင်စွာငတင်ညိုတို့မှန်နိုင်ပြုပြီးတော့ဓမြဘူဖြက်ကောက်လက်ရဖမ်းဆီးပြီးတော့မှာဗျာကောင်းပြီညီတော်ဒါဆိုရင်လေဒီရေးကိစ္စအတွက်လိုအပ်တဲ့အရာမှန်တယ်မြောက်ဟောဒီရဲ့ညီတော်ကိုယ်တိုင်ပဲစီမံဆောင်ရွက်စေဗျာအမိန်တော်အမိန်တော်များတယ်မှာဟာရှင်နန်းတော်ကိုအကြောင်းတော့ကြာခါစားဝင်တာမမရှိဘူးဟုတ်စားမှန်တော့ပါခင်ဗျာမောင်မင်းရောက်တာနောက်ကြာငါကိုယ်တော်ဘယ်တော့ကတိညာနိုင်လဲမောင်မင်းမသိဘူးလားဟာလူလိုက်ရအောင်ပြေးတော့မယ်နော်မှန်လားကျွန်တော်မျိုးရဲ့အတက်ကိုချမ်းသာပေးပါမလို့ပြောပြဟဲ့ဒါတော့ဘက်ထရက်ကြောင့်လားဒီလောက်ဒေါသတွေဖြစ်နေရတာလေကွယ်ဟဲ့ငါဖုံးဟာသာမင်းကဘာအပြစ်တင်များကျူးလွန်လို့ဒါတော့ကဒီလောက်စိတ်ဆိုးနေရတာတော့သူ့မှာဘာအပြစ်ရှိလို့လဲဒါတော့ဘာဖြစ်အောင်လဲမောင်ဖုံးလေအနက်ကဒါတော့ရှိအခါတိုင်းဝင်တာနောက်ကျတယ်ဒါကြောင့်မို့ဒါတော့နန်းတော်တွေဝင်နေကိုစီတော့ခတ်တွေ့တာဘာကြောင့်မဆုံးမလဲသူ့မှာအပြစ်ရှိတာလေရှိတာပေါ့အပြစ်ရှိတာလေဒေါသကပိုကြီးနေတော့ဒါတော်လေးပြင်းနေတာပေါ့မောင်မဲရောတားတော်ရှိအခါစားဝင်ဘာဖြစ်လို့နောက်ကျနေရတော့မှန်လားပါမဲတော်ကြီးဖေကျွန်တော်မျိုးကိုတော်လေးရှိကိုအခါစားဝင်ဖို့ထွက်လာကျွန်တော်မျိုးရဲ့ဖခင်ကရုတ်တရက်မူးလဲသွားလို့တမားတော်တော့ပြင်နေရနဲ့နောက်ကျသွားတာပါဖေအလိုမတည်ကောင်းမပြောက်ကောင်းပါလားဒါဖြင့်သူ့ဖခင်ကြီးနေကောင်းတဲ့အထိပြုစုဖို့ခွင့်ပြုလိုက်ပါသားတော်ရဲ့မမေမေတ္တာရက်ခံပါလေမေတ္တာရက်ခံရမလို့ပါမမေသားတော်ခွင့်ပြုပါလေမောင်ဖုံးကအစတည်းကစောစီးသားတော်ကိုတရုံးမှမတင်တာကဲမောင်ဖုံး
mau main apa ini jam malam mah? Mak aku orang juga kasar pun, faham tak? Jadi dia mai kurang lebih. Kaya sudah. Taro, pergi samiu masuk. Tadi caca sisi memang bi ma, ayuh dene. Tapi mai taro ah, doa aku sih taro ni lumayan macamne. Malah orang mai, taro le segu teh mai. Tapi mai, taro macam je deh, pium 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 lah mai soina. Doa aku teh lumayan lah, mai. Taro ah, doa aku sih taro. Cimian, lemian, semian, kumian, lupa dek bisa lewo. Tarong ini kerega, menteri pun bila ni. Baik pipi, tarong ni ayuh ya lari. Khususnya time di ucap melu ame, insya allah dapat pipi ni bermalah. Di lo, tarong ni jen bisa. Nenek senyum malu, meme belajar nama. Melawa me, melo ya minum ni sah. Tarong udah dah. Tadi ni saya ni mama dia. Cai, di ni aku orang time yang jual tadi umi dia jahat kan? Dia jahat siapa dia? Dia jahat lah. Dia jahat orang juga tadi mana dia? Tadi mana cuci siapa? Dia jahat usul ini, aku jauh umi dia. Oh, minum, lelaki cari panggah. Lawan lima lawan sah ni, baru kita lelaki. Hala, mana bahagian? Sebiak, bahagian ni VIP sebiak. Jauh tu jauh dia, di kong ni biar dia. Thank you.
ไม่ใช่ตัวเมียเนี่ยเป็นลูกพี่หลานเลยว้าเบี้ยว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 เบ
ไม่ใช่ช่อเย่แต่พอมูพันมีอะไรกินสองอย่างยืดเรื่องเราบีบย้อนเนี่ยล่ะเข้าไปเจ้าตัวมาเราเลยพี่ยาเราไม่รู้เราป้องเราไม่รู้เนี่ยกระเทมาเลยพอท่านนี่จะมาเอาไอ้แต่พอมูเลยประตูว่าพันไรไงนั่นเลยไอ้เชมเมนได้เลยแล้วส่วนยังไม่ต้องอยากเท่านี้พันไรได้หรอไอ้เชมเมดิมาที่กูอยากนี่เป็นฮัลโหลอะไรส่วนมามาล่ะแต่สาวตัวที่อย่างนี้เข็นเดี๋ยวซะยี่อะไร แต่พงบุพันธ์นาราตัวจีเจนาราดามาโมเอเชียเมียเลสเวลลุซังเอาเงินยี่ตัวจีเจนาราไม่ละมามาลาเลยเอเชียเมียเลสเวลเอเชียเมียดีสุดอาตุลุบยาอีกแบบนี้วะเนาะตัวยาวเนาะมาตัวที่เราเนาะเฮ้ยจะไม่เอาบุพเพขายยาว เจ้าตัวอยู่อาจจะเสียอย่างนี้เขาด่าว่าอยู่อาจจะมีแต่เลยไอ้เชี่ยนกูรอเลี้ยเลสเวอร์รอเลี้ยสว่างจังเลยเจ้าตัวจะมาเลยมองหนูเองมองเห็นเลยเจ้าตัวมาไอ้ตัวนี้ยานี่เป็นยังจะได้ที่พี่เนี่ยล่ะเจ้าตัวเจ้าตัวจะมีวางยาสามี แต่แค่นั้นชีวิตเดียวมาจุดตัวเอเชียสังกูรู้ว่าจุดตัวเอเชียสังกูรู้เลยเป็นอะไรต่างจีบมองท่านสองมือเราท่านนี่ว่าเนี่ยมาดิมาดูเลยเอเชียไม่เลสเวอร์ดอริสวะเนี่ยเขาด่าว่าเปล่าเขาด่าว่าจุดตัวได้ยังมาหูหลุดลิ้นงอหนึ่งชี้เลยจุดตัวปีดูปีด่าเรื่องนี้เนี่ยยังอากูย่าด่าว่าเขาบอกเปล่าเขาบอกเปล่าลูกสาวเขาเที่ยวฮะเย็บเตียนเนี่ยยิ้มอะไรสู้ เจ้าตัวเอกรุลีมาลูซวงเอาเต้ายาสีเด็ดด้วยเย็บเองเต้ายาบ่เปล่าแกจะทำไหมเจ้าคุณพี่ผมเปล่าเอาไปเลยสิว่าเจ้าตัวเอาไปโอ้กรุลีสีตัวบีเต็มปูเอาหมูหลัวงอตอนนี้เดี๋ยวเมนูอะไรแต่ผมก็เพี้ยเก่าติดจัดเต็มเต็มเลยแค่งานเรากรุลีสีตัวบีเต็มปูเลยเฮ้ยชอบจ้าบ้านจะใจยังไงอุ้ยเดี๋ยวไปเลยแค่ยังไงจ้า อากูจริงใจมามาละคุณอาตุสาวเปียร์ว่าเราแต่พงบูด้วยเจนาราเย็นแม่เดียวด้วยเจนาราสูฮึกูรู้มามาละหาในปูหลงในวิโนเฮ้ยเดี๋ยวสิจ้าไปยองกูเล่าสู่ลูกเสียงกูรู้ลีเลยแต่เรื่องสักก้าวน่าสนุกอ่ะมีอะไรก็ยินเท่านั้นเกิดอะไรจุดตอนนี้สิจ้าไม่รู้สิจ้า มามาลาเรียนรู้ดีด่ะอะไรนี่ไอ้หนุ่มเจ้าจ้างนี่เนี่ยเจ้าพ่อพี่จะไล่ย้ายเฮ้ยมิเชลจ๋อไม่มาได้ข่าวสารอะไรเนี่ยฟาเทียวเนาะอ๋อนี่อะไรไอ้กาจ้างเนี่ยเจ้าพ่อสิเขาบาดอ๋อที่เรามองชี้เนี่ยอะไรชี้สักสองหายอย่างเช่นตีพี่ว่าพี่เอ้ย เชื่อมาเดียวที่บ้านเราดีวิโดเฮ้ยเฮ้ยเอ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 
ตาวมันเสียไม่รู้ว่าอู้มาทอดจะซ่าผิดตาเว้ยฮะบ้ามาทอดซ่าผิดมาเลยที่มาก็ไม่กลัวยังมีอู้ล่ะลูกนี่อะไรโหมดที่เราที่ตาวมันนี่แหละเอาไปลูกเสกสุดเลยเก๋ว่ะพี่พอเรียนธรรมะจีนเนี่ยจะดีลาบีตาวมันมาเอาไหม
ခုတော့ကြုတ်လဲရေးကြီးတဲ့ကိစ္စသွားစရာရှိလို့ခွင့်ပြုပါအောင်နော်ဟာတော့လာတဲ့ထဲမှာမမီးကိုရွေးပြီးဘွတ်စင်ရဆိုတော့ခုသာရှိလို့နေပါဘာလို့ရှောက်ပြောနေရလဲလို့နည်းမိုးလေးနဲ့ဟိုမှာတက်တက်ရလှလှပါဆိုဝင်းစင်ထားအကုန်လုံးပြီကုန်ပြီငါအရာပါပြန်ဘလောက်ကြီးစိတ်တော်ရယ်ဆိုနင်တို့သိရမလားလို့ခင်သစ္စာရယ်ကြီးရလည်းလေအိမ်ကြီးလေးပေးတာပဲဟာအသားပဲဝါတာကြာနေပဲအဲ့လောက်ကြီးစိတ်တော်ကြီးပါလေလာခဲ့ပါလာပါအိမ်ကြီးပြန်လေရလာပါအဲ့လောက်စိတ်တော်ကြီးပါလေကြီးရစိတ်ရှော့တယ်မောင်မင်းတို့အမှုတော်ထမ်းရတယ်တော်ကြပါလေမောင်မင်းတို့ရဲ့စွမ်းဆောင်မြင်တော့ငောင်တော်မင်းရဲ့ရဲ့ထမငါကိုတော်မြတ်မျက်နှာပြုဂုံတင့်ရမှန်လားပါကိုရိုလေးဖျာကျွန်တော်မျိုးကကိုရိုလေးရဲ့ကျွင်ရင်းနေဖြစ်တဲ့အတွက်ကြောင့်ကိုရိုလေးပေးအပ်တဲ့တောင်းဝင်ကိုအသက်ဆုံးထမ်းရရမှာပါဖျာမှန်လားပါဒီဒီကိစ္စမဆိုအသက်ဆုံးထမ်းရဖို့အစင်းသိရှိကြောင်းပါဗျာမှန်လားပါဖျာအရှင်းအတွက်အချိန်မီအသက်ဆုံးမဝင်မလေးတယ်ကျွင်ရင်းနေပါဗျာအေးကောင်းလေဆိုတာကောင်းလေငါကိုယ်တော်ရဲ့လက်ဝတ်တော်ငါအောင်စွာကိုချီးမြှောက်တယ်ဒီအတပြာထောင်တော့ကိုငါတင်ညို့အတွက်ချီးမြှောက်တယ်မြင့်ခံတော်မူပြီပါ။မောင်မင်းနဲ့လိုက်ဖဲ့တဲ့ဆုချီးမြှောက်။အဲ့ဒါဘာဆုလဲဆိုတာသိလား။ကျွန်တော်မျိုးမသိကြအောင်ပါခင်။မောင်မင်းကိုယ်တိုင်းဓမြဘူဖြက်ကစီရရမိလာတယ်။မြင်းဖြူဆုဖြင့်ချီးမြှောက်လိုက်တယ်။အေးဒီနေ့ကစပြီးတော့မောင်မင်းဟာမြင်းဖြူရှင်ဖြစ်သွားပြီ။မလာပါ။ဂျင်းနဲ့ဝမ်းမြောက်လာကြအောင်ပါဖေ။ကဲ။မောင်မင်းတို့တင့်လျော်တဲ့ဆုလက်တွေပေးသနာနိုင်ငံလို့ငါကိုရော်တိုင်းလဲဝမ်းမြောက်လာတယ်ကွာ။မလာပါဖေ။ကျွန်တော်မျိုးကိုဆုချီးမြှင့်ခဲ့တဲ့ဒီမြင့်သူဟာကျွန်တော်မျိုးစမ်းသက်စီးနင်းခဲ့ရအထူးကောင်းဝင်တဲ့မြင်ကောင်းတစ်စီးဖြစ်ကြောင်းသိရှိပြီးဖြစ်ကြောင်းပါဖေ။ကျွန်တော်မျိုးအထူးပင်နှစ်သက်ဝမ်းမြောက်မိကြောင်းပါဖေ။ရှင်ရဲ့အမေကိုလုံးဝနေရဲ့ဟုတ်လား
ตัวเองอ่ะเลิกเนี่ยหลังชุดเตี้ยนั่นแหละทีนี้เองเนี่ยเองชื่ออยู่แล้วเตี้ยเองสามห้องเข้าบ่าวอีอาม่าเลยเฮ้ยอันเนี้ยนี่ผู้เนี่ยว่าเส้นว่าอะไรเองนี่เลยอ๋อไม่ชอบแม่เนี่ยตั้งนานดีนะอีตัวจ้ามาอีไอ้เจ้าแกเส้นน้ำมีไหมที่มาใส่เท้ามาโดนตาพัดลงหรอมาเลยเนี่ยน่ะดีโดนตาทับอยู่ที่นี่อ่ะเจ้าผู้เองชื่อเมียเลยสวยรอดีอ่ะเลยที่มุมข้างเงี้ยตั้งนานดีเนี่ยดีอ่ะ มามาแล้วดิอยู่อีเพียนี่อ่ะไอ้ลูกกูใจไม่ดีเลยว่ะอยู่อีเพียนี่อ่ะมามาแล้วดิอยู่อีเพียนี่อ่ะไอ้ลูกกูใจไม่ดีเลยว่ะอยู่อีเพียนี่อ่ะตรงนั้นเลยก็เห็นตัวดาวลูกพ่อเลยดาวจ้าใหม่ไอ้ลูกมูมูอยู่ๆแม่แม่เต้นเต้นเนี่ยอยู่เดี๋ยวว่าใจอย่างนั้นเหรอเกิดดาวจ้าว่ะลูกที่ว่าเย่แกซื้อหนังเล่าจ้าเนี่ยเลยไหมล่ะดาวจ้าสุดโอ้ยยิ่งไม่ใกล้ดีละ ไม่ใช่ใช่แค่เก่าไงเฮ้ยเราจะกินไม่ใกล้ดีละคิดถึงสารีลาดิคิดถึงสารีโอ้โอ้เจ๊ก็เสียอารมณ์ลุล่ะกูยังพูดว่าเฮ้ยบุบบุบตุ๊ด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 โอ้โคจินตุลโคบาสิคิดถึงสารีเดบโบจ้าโคจินตุลโคบลิสิกูยังตุ๊ดตาเลยคุณลูกบิดาเชนว่าเลยน่าจะรู้สิน่าจะรู้ทั้งนั้น ตุลุตุลุเฮ้ตุลุเจ้าอีขวานี่เจ้าอีไปเจ้าตัวพ่อขวานี่เปล่าเจ้าอีมาเจ้าที่มาเจ้ากันเลยไอ้หลวงมูชูเนี่ยมึงเยอะเลยสกายเราแทบจะแพ้ลูกพี่เจ้าเจ้าเราหมดกูดอกเฮ้ยโอ้โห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 โอ
တစ္ဆာကိုလေခန့်ခန့်ညာညာနဲ့ရပ်ကြပြပြီးတတ်အာကိုထိုက်တဲ့လူနဲ့ပဲသဘောတူတာတော့ကစောသမားရင်လည်းဆိုသဘောမတူနိုင်တော့ဟောအဲ့ဒီလိုလားဟိုကြောက်ကြောက်ကြောက်လေလေဒီမှာယောက်ျားပြီးသားပါလေယောက်ျားပြီးသားလာကြီးနဲ့အာကိုထိုက်ခန့်တစ္ဆာလေးဒါလေကိုရီသူသားကိုလေအာကိုမယ်ဆိုရင်ခန့်တစ္ဆာလေးအရှိရနေပြီလေကိုရီသူသားမရက်တီပြီးတော့ခန့်တစ္ဆာလေးခိုင်းလည်းမရဘူးကိုရီသူသားကလှုပ်ပေးမတိကြလို့လားဦးတိကြပါတယ်တိကြတယ်တကယ်လုံးဝပါပါတကယ်နော်တကယ်ပေါ့အဲ့ဒါဆိုလို့ရှိရင်လေဟိုအခုလေတစ္ဆာတို့ကရေသွားခတ်ရမှာကိုရင်တူတာအိုးအဖော်လိုက်ပြီမယ်လေမဟုတ်ဘူးမဟုတ်အဖော်လို့လို့မဟုတ်ဘူးအဲ့ဒါအဲ့ရေတွေကိုတစ္ဆာတို့မခတ်တော့ဘူးကိုရင်တူတာလိုပဲသွားခတ်ပေးနော်အော်အော်အဲ့ဒီလိုလားရတယ်ရတယ်ရတယ်ခတ်ပေးမှာခတ်ပေးမှာခတ်ပေးမှာကိုရင်တူတာဟေးအဲ့ဒါမိန်းကလေးတွေလုံးတဲ့လုံးလေအမီးတို့လည်းပါမိန်းကလေးတို့ကူညီရမှာလေကွာကူညီရမှာဟောမင်းကတူအိုယူမင်းကတူအိုယူငါကတစ္ဆာလေးအိုလေးကိုမအောင်မယ်မနာနဲ့မနာနဲ့ကြောက်ဟုတ်ကဲ့ခင်းစားလေးတို့ပြောမယ်နော်ဟိုဒီနေ့လေခင်းတစ္ဆာလေးလေဟိုအိမ်ကြီးကအိမ်ကြီးမထွက်နဲ့နော်တစ္ဆာမထွက်ဘူးမထွက်နဲ့မထွက်နဲ့ဟိုခင်းတစ္ဆာလေးအိမ်ကရာဝင်အိုးတွေမှန်တယ်မဟုတ်ဒီနေ့ကိုကြီးတူလိုက်ကိုပြည့်အောင်ဖြည့်ပြီးမှာမနာလိုက်တာလေလေမနာနဲ့အာမနာနဲ့မလိုက်တော့နော်မလိုက်နဲ့မလိုက်နဲ့ပြန်ပြန်ကဲရောင်းရင်တော့ရေခတ်ထွက်ကြမယ်လာ打他嘛别别开来了打他打他小野说吧哦小野现在目标在他那边的时候呢这段目标在这边讲的呢他们俩的小野ရွာသားဥတုံရဲ့တမီးလုံမငယ်လေးကိုတော့တောင်းပန်ဖို့လေဟုတ်တယ်လေရောင်းရင်ဂတိစကားဆိုတာမိတ်နေပြီလားမမိတ်ပါဘူးဗျာကျုပ်တော်မှရောင်းရင်တော့အခုစကားပြောပြီးတော့အဲ့လိုသွားတော့မှာဗျာရောင်းရင်တော့စကားဥသွားတာဟုတ်ကဲဘယ်လိုလဲအဲ့ကြောင့်စကားဆိုပြီးစလိုက်မှတော့လိုက်ရတော့မှာပေါ့ဗျာဟောသွားကြရအောင်သွားကြရအောင်ဟုတ်ရေကောင်းလို့တပည့်ဆရာတော်ဆုံးဖို့ပေးဖို့ကျွန်တော်ရင်းနေမြောင်းသွားလိုက်တော့ဒီနော်အဲ့ဒါအေးတပည့်မာကြီးပေါ်ပြောင်းလာနောက်သားလိုက်လာခဲ့မယ်အဖေကဲကဲဟုတ်ပြပါ
ီမာရှင်ဘယ်လိုလုပ်လိုက်တာလဲဟမ်တောင်းပါမှာဗျာကျုပ်တမန်တကာလောက်တာမဟုတ်ပါဘူးပြီးတော့ပြီးခဲ့တဲ့ကိစ္စအတွက်တရားနှစ်မောက်တောင်းလို့ကျုပ်လာခဲ့တာပါဟမ်ရှင်ကဒီမောက်တောင်းမှမလို့လာခဲ့တာအခုလဲရှင်တမန်တကာလုပ်လိုက်ကြတာပဲမလားဟမ်တစ်ချိန်တစ်ခါလည်းမကားတော့ဘူးမဟုတ်ပါဘူးဗျာဒီကိစ္စအတွက်လည်းကျုပ်တောင်းမှအောင်ပါပါပြီးတော့ဒီကိစ္စကိုလည်းကျုပ်တမန်တကာမလုပ်ဘူးဆိုရှုံးပါဗျာဟုတ်ပါတယ်မြမရဲ့မပြည့်ရတာတမန်တကာလုပ်တာမဟုတ်ပါဘူးမတော်တဆဖြစ်သွားတယ်ဟုတ်ပါတယ်မြမရဲ့ပြီးခဲ့တဲ့ကိစ္စကိုပြည့်ရတောင်းမှမူလာခဲ့တာပါကဲတော်ကြပါတော့ရှင်ရှင်တို့တွေအားလုံးပါလေအင်ရှင်မင်းရဲ့အမှုတော်တန်းလေးဆိုပြီးလူဝမလေးစားပဲပြုတ်ကျင်တယ်လို့ပြုတ်နေကြတာမလားအဲ့လူမထင်လိုက်ပါနဲ့မြမရဲ့ဟိုနေ့ဒီကိစ္စကိုမြမကိုကျင်းတဲ့တောင်းမှမှာမယ်ဘာမှတောင်းမှန်နေကြမလို့ရှင်တို့ကမိမှုတန်းလေးဆိုပြီးရှင်တို့တောင်းမှန်တယ်ကျမကြည်ရမှာလားခင်းစားလေးဘာတွေဖြစ်နေကြလဲသူတို့ကခင်းစားလေးကိုနှောက်ရှက်နေကြတာမနှောက်ရှက်ပါဘူးဗျာဒီကမင်းတို့သူတို့ဘာကြောင့်နှောက်ရှက်ရမှာလဲဒီတင်းမှာသူတို့ဟောရနှမလေးကိုမနှောက်ရှက်ဖို့အကြောင်းဒီကနှောင်ကြီးတင်ရှင်းပြလိုက်ပါဗျာဘာမှရှင်းပြနေကြမလို့ရှင်တို့လည်းလို့ကျမဖုံးဖုံးကြီးတွေယူလာသိသိကြအကုန်လုံးပြက်စီးကုန်ဟင်ဟုတ်ပါခေါမောင်မငါပြောသေးတယ်ငါပြောသေးတယ်ဟာမင်းနှောင်စားကုန်ပြီဟင်ဂျာမင်းခင်းစားလေးပြောတာမှန်တယ်ရောင်းလေးနေနေတာပဲလိမ့်နေတာကြောက်လိမ့်နေတာကြောက်လိမ့်နေတာခင်းစားလေးမောင်ကြီးသူတို့ဘာလို့လဲဟမ်ဘာလို့လဲစုံမလဲဟမ်ဟဲ့ကျိုးကရောင်းရပြောတာကိုသူ့ပြောနေတာနော်ဒါတစ်ဖိတ်မရှိနေနော်ခင်းစားဘာလို့ဖြစ်တာလဲဟောဟိုအရှင်ပြည့်ကဆွဲတို့ယူတော့လာတပည့်ဘာဖြစ်တာလဲဟင်အပြားမှာလဲအဖရဲ့ဟိုမုံအတွက်ကဲ့မဲ့တည်သီးစုံနေအကုန်လုံးသူလုံးလုံးမှောင်ကြဟုတ်တယ်ဟုတ်တယ်ခိုးမခိုးမမဟုတ်ပါဘူးရွာစားမင်းဟိုကျုပ်တမင်းတကာလောက်တာမဟုတ်ပါဘူးပြီးတော့ဒီကိစ္စကိုကျွန်တော်တောင်းပန်နေတာပါပြီးတော့တနေ့ရဖြစ်ခဲ့တဲ့ဒီကနေ့မှလေးပွဲစဉ်တဲ့ကိစ္စကိုတောင်းပန်နေတာပါဒါများတပည့်ရဲ့အိမ်ပြန်ပြီးတော့တည်သီးတွေယူပြီးဆရာတော်ဖျောက်ကိုပြန်ကတ်လိုက်ပေါ့ကဲဒီဟာလက်ဆွဲတွေတို့လည်းကျုပ်လုံးကျော်ခဲ့ကျုပ်ကိုလိုက်လေကြပါဦးတပည့်တို့လက်ဆွဲတွေတို့ပြင်ဆင်စရာရှိတယ်ပြင်ဆင်ရအောင်လိုက်ကြကြပါဦးကဲလားပြန်လာတော့ပါဘူး။ဟုတ်ပါဘူး။တော့တော့တော့နော်။တော့ပြီလို့ပြော။တော့တော့တော့။ဒီကောင်းနေတာလား။ညီလေးကောင是呀搞完了。啊我说我不想忙了。独立也有些人啊有个个求我下爸爸比这个。哪里那么了独立也没办法努力啊不独立了。他老婆忙了别啊你我们都忙了吧别啊。一个。ငါကိုတော့သူ့လေးကိုနှစ်သက်သဘောကျတော်မူလေကွယ်ငါကိုတော့ရဲ့ဆောင်ရမိဖုရားတပါးအဖြစ်တော်ကောက်ညှောက်စားလို့လေမောင်တော်မောင်တော်ရဲ့သဘောဆန္ဒအတိုင်းပါပဲဗျာကဲမောင်တော်ကိုတော်လဲဆောင်တော်ကိုပြန်ပြီးစံမြန်းအနားယူတော်မူမောင်တော်လဲစိတ်လက်ရှင်လန်းစွာနဲ့စံမြန်းအနားယူတော်ရှိစာမဲအောင်မအောင်ရေချိုးတန့်စဉ်နှစ်သားဖြန်းပြီးအဝတ်စားတစားများဆင်မြန်းပြီးပြင်ဆင်ထားပြီတော့ကွယ်အားရပါပြီခေါင်းကြီးမောင်တော်ဟာမင်းကလေးချွတ်ချွတ်လာလာတွေနေတော်ကောက်ကိုစိတ်ဆန္ဒပြင်းထန်လုံးအားကြီးတာပဲဒီတိုင်းသာဆက်သွားမယ်ဆိုမောင်တော်ရဲ့ဘဝရှိရေးရှင်လေးပွေကောင်းပြီ啊ပဲမ
တော့ခင်သစ္စာရေးရစလိုက်တယ်ခင်သစ္စာတကယ်ဆိုရင်လေခင်သစ္စာနဲ့ကျုံနေတာတရွာလေးနေတည်ရတဲ့တော့ငယ်ပေါင်းကြည့်ဖို့လို့ဆိုလဲမမားပါဘူးခင်သစ္စာရေးအဲ့လိုကြီးတော့မရက်ဆက်ပါနဲ့ဟောနေသားမအောင်ဟိုကိုရင်သူတောင်ကိုသစ္စာဘာပြောသေးလို့လဲလို့ခုမှပဲခင်သစ္စာပြောလိုက်တယ်ကိုရင်သူတောင်နားနဲ့ဆက်ဆက်ကြားအရှင်မဘုကောင်းလိုက်တာ။အော်ဒုက္ခပါပဲ။အဲ့ဒါရှင်းုံပြောတာမှမဟုတ်ပဲ။ဒါဆိုရင်ကိုရင်တုတ္တမပြောဘူးဆိုရင်ဟိုခင်းတစားကိုရင်တုတ္တကိုဟိုသဘောကျတယ်လက်ခံတယ်ပေါ့နော်။အောင်ပါ။ရှင်းုံသဘောကျတယ်လက်ခံတယ်လို့ဘယ်သူကပြောလို့လဲ။ဟိုခင်းတစားရဲ့အမျိုးမျိုးမပြောင်းလဲပါနဲ့။ချိန်လိုက်မုန်းလိုက်လည်းမလုပ်ပါနဲ့။ကိုရင်တုတ္တဟာလေဟိုအရှင်ပြုတ်ပြီမဲ့เตนุบาเลยตาเมบิเมเตเปียบาเลยอะมะมะมุโอ้เตผู่บาเลยดิมาโกตุตะชิ่นโอติสาชิ่นๆเมเปียวไลเมเปียวกวยตุตะกวยตุตะติสาเสวินซาเยตุกาชิ่นโลหลูญูบยากวยตุตะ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 ฮ่าๆไอ้กองนี่บาลาลุกจ่าดาโดมิ้นโนเนี่ยตะမျိုးไก่ชาเลยอ่ะละกวนตุดะเยอะเยจิโนอะเยจิโนอะน้องมาลาบาล่ะกว่าอะเยจิเนี่ยน้องมาเปาะบาล่ะบะลอกว่าอะเยจิมาอ๋อกวนตุดะเยอะเยจิดาบ่อะกูมายัวทาเมเนี่ยกวนตุดะอะเผยโลนี่ยัวไถกะวอรอเด้มาเมงคลีเตียวกูต้วยโลเด้บ่าเปาะอะลาเปาะดาเมงคลีเตียวกูต้วยโอเคยุงทิ้งยังบายกะตอตันตันเตียนเนี่ยลีเด้อะกูไปมาโดนมาเลยมาเลยอะกูรอเปียมายัวทาเมนูอะชุยนั้นโดอะตั้วมาต้วยเลยตัวชุยนั้นโดตะคาเด้ขอว้าจาบีบ่าอ๋อบ้าเลยตะမျိုးกว่าဒီမှာအိမ်လုံးမကြသေးတဲ့တုတ်သားလူပြိုလူတွတ်လေးတွတ်လေးရှိရဲ့သားနဲ့ဒီကိစ္စမျိုးကွာငါတော့မတိုင်နိုင်ဘူးဟွတော်တော်ခက်ပါလားကိုရင်တုတ်တာညာအာပြောမခင်စားပြောတုတ်တာကတစ္ဆာပြောနေတဲ့စကားလေးကိုဆက်ပြောမလို့အာဟုတ်သားပဲဘာစကားလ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 ဲဘာပြောပြမလဲဘာစကားလဲဘာလို့ကောင်းနေတာကောင်းနေတာစကားကောင်းနေတာမင်းတို့ဘာလို့စကားပြက်သွားတာဒီပြေးဆောင်ရမို့ပြေးပြီးတော့မှာဟာတဲ့ဟောပါတော့တပြောတပြောစူးစူးတပြောပြောပြောတက်တာစိတ်ဝင်စားရဒီရရှင့်လိုလူစားမျိုးဘယ်တော့မှမပေါ့ဆိုတာတသက်လုံးမှန်အကကကိစ္စအပြေးပြီးတော့မှာဆိုအချိန်လေးကောင်းတယ်ဆိုအဲ့ဒါမင်းလူကြောင့်မင်းလူကြောင့်ဖြစ်သွားတာဒီနေ့ယောက်ျားလေးရှိမှမိကလေးကရှက်တာပေါ့အရှိကဲကိုနားကိုမလဲဘူးရောင်းရအချိုးအတွက်ချုပ်ကလာပြောတာလေဗျာရောင်းရလေมีนูอะไรดิอ๋อดันๆๆๆๆโหนี่ดิโหคุณน่ะมึงโหวยุงนี้มาตุ้ยเลยสุดิมิกิอ่ะตลอดช้อล่ะหิงตลอดช้อช้อล่ะเนี่ยเอ๊ะงานนี่มึงตุ้ยเลยเหรอตลอดนานแล้วกว่ากูไปเล่นไม่รู้ดิไปเล่นไม่รู้ตั้วมาလာပြန်ပြီလားရောက်လာတော့ဘခင်သစ္စာရဲ့မောင်ကြီးအခုလိုခင်သစ္စာရောက်လာရဲ့ဆိုတာခင်သစ္စာဆရာမောင်ကြီးမေတ္တာလိုချင်လို့ပါမောင်ကြီးမေတ္တာလက်ခံနိုင်ပါရဲ့မဖြစ်နိုင်ပါဘူးရှင်ရှင်ကအင်ရှိဆိုင်ကိုလိုရဲ့အမှုတော်တန်းသစ္စာတာမန်မင်းကလေးတယောက်ပါရှင်တို့ရွှေမြို့တော်မှာသစ္စာထဲတာတဲ့မင်းကလေးတွေအများကြီးရှိမှာပါဘလောက်ပဲမင်းကလေးများများ။မောင်ကြီးနေလုံးသားနဲ့တရားဟုတ်ပဲရှိတယ်။အဲခင်သစ္စာပြည်လား။တော့ပါအပူရင်။အပူပေါင်းခင်သစ္စာ
ไอ้พี่รอไอ้แม่มาไปแล้วไม่ยอมให้ตัวเราไม่ติดมาเลยเขียนติดสายเอ้ยไอ้แม่มาไปแล้วอะไรมาเมาจริงเนี่ยพี่เนาะพี่รอแล้วใส่หมวนสาวเลยไปเลยเนี่ยโอ้มาล่ะเลยไปด้วยไหนมาไม่เลยลูกไอ้แม่ไปหาดูแม่ชนะแม่มาบ่หาเอาไปแม่ไปแม่ไปเนาะแกส่งเช่าพวกเชิงเลยอยากไปถ้าไปไหมฮะ ตัวบาดีเย่เอ็งแม่เพี้ยนนี่รู้ไหม เฮ้ยคิดดูสิไอ้แม่ดูยังไงเลยเอ็งแม่จะเอาเส้นอะไรมาเอ็งแม่จะเอาเส้นอะไรเนี่ยยาสีกุยเนี่ยบ่เลยมาห้องมาม่ามาลายเอ สิ่งกูอยากตัวนั้นจะสานเนี่ยบ้ามามาไม่เข้าใจเลยค่ะอ่ะมามาเข้าใจเจอแล้วเนาะยิ่งเมื่อเราเนี่ยจีอะไรไม่ชัวร์หรอกกูมาเข้าใจมามามาลาเลยที่สามเห็นตัวสิ่งเหมือนจะเบาอย่าละสิ่งเหมือนจะเบาเปล่าละเอามาสิ่งเหมือนจะเบาละลาไปจ้ะ เอ็งเลยล่ะจ้าล่ะโอเคเลยนะเอาเดี๋ยวเดี๋ยวมาพี่ดีเด็ดจะนั่นตัวนี้ไปยังไหนพี่อ๋อดีดีดีแกนี่มาเลยนี่แหละมาหน้าอีกทุกคนนั่นแหละเราเนี่ยเราตัวเราเองนะพี่ต้องมาหน้าเข้าว่าข้ากันสิเนี่ยมาตัวเราสามคนด้วยทุกคนตัดสินใจแล้วเนาะไอ้ขนาดนั้นพี่เอ๊ะเราเลยที่เราอยากต้องอยากใครเลยโอ้ไม่อยากพูดที่เรื่องนี้อะไรดีต่อจีเลย มีอะไรงาเตี้ยวทำอะไรลูกมีหนูอ่ะพกคอลายลีพอลูกชอบตัวมันมีย้อนยันเลยหนูมาลุงเนี่ยตลอดอะไรเนี่ยที่จะมีว่าไม่เอาพี่มาเสียงเลยเนาะไม่เอาเลยพี่สาวมาพี่มาพี่มาใส่บุ๋มเฮียมารู้ห่างมารู้แบบตัวอะไรลงไหมเนาะย้อนยันจะบอกอะไรดีเนาะต้องไป ทุกคน เคสอะมองยูเสียสมิปีดูเลยเจนน่ะบอกแล้วเนาะโอ้ไปดูว่ามันเจนน่ะบอกลูกย้อนหนีตีลูกเลยลูกจ้าฮะวันตาเลยเราอย่าอาจารย์ส่วนเคสอะมองยูเจนน่ะเดี๋ยวเนาะวันตาเลยเรามองยูอะไรเคสอะสามีเนี่ยมีจ่าแต่วันชิคเคนี่เราอะเช่อะคุณลูกเคสอะมองยูเจนน่ะเดี๋ยวส่วนลีมองยูไต่ไม่ดีวันตามีไปเลย ด้วยอาเปียมาจ้าดิเชื่อมิโรตาเรียจะโดดเดียนลาบาล่ะไอ้ลูโรตาบ่มท้อเนี่ยทำไมดิมองยี่อันนั้นมาลีบอกมาลีเชื่อกับพี่เวียชี้เส้นจังหวะมาเตียวมีมินจิโอมีตาตุ้งชิคเคนมีอาบ้ามองยี่มีตาอุ้ยแกมิโรตุ้งมีบีบาล่ะเอ๊ะไอ้เราที่เข้ามาเอาเชื่อมองยี่อาตีว่าร้าสุโรกูจะบอกเนี่ยกูมีตาตุ้งยังมีมีเอ็นลาบาอุ้ยเชื่อ ว่าบ้านเนี่ยจะตาทุกตัวส่วนได้เด้อเด้อโอเค
ကျေးဇူးရှင်ဖြင့်မောင်ကြီးရဲ့မြတ်တာကိုနှမလေးလက်ခံယူကြည့်စေဖို့နှမလေးရဲ့အဖရွာသားမြတ်ထံမှာမောင်ကြီးလက်ထပ်တောင်းယူပါမယ်ဗျာဟုတ်တော့ဟောဒီမိန်ကလေးကိုဘတော်တွေကကောက်ရလာခဲ့တာဖုတ်စာရွာသားမြတ်မှန်လားပါဗျာကျွန်တော်မျိုးတို့ရွှေမျိုးတော်တို့လားလက်ခီးရဝတော်တွေမှာထူးခြားစွာတွေ့ရတယ်မိန်ကလေးပါဗျာ မှန်ပါဗျာမြို့နယ်ဇာတိမသိရှိရပဲတူတယ်အားငယ်နေကြမှုအရှင်မင်းမြတ်ကိုဆက်တိုက်ရရောက်ရှိလာရောမှာဗျာဟွန်းရွာသားမင်းတို့ကဘတော်တွေကကောက်ရလာခဲ့တဲ့ဟောဒီရမိန်ကလေးကိုထူးခြားတဲ့ပန္နာတော်ဖြစ်ငါကိုယ်တော်လာရောက်ဆက်တာလေဆိုပါရောမှန်ပါဗျာ ငါတားဆက်တလာတယ်ဆိုတော့မိဖုရားအဖြစ်တင်ပြရမယ်အနေထားပေါ်ဒါပေမဲ့ဒင်းလေးရဲ့အတွင်မြင်စင်းလျာငါရဲ့ရွှေစိတ်တော်ကိုမဆွဲဆောင်နိုင်တာကခက်လာတယ်မှန်လားပါအရှင်မင်းတရားကြီးဖျားယခုလိုအမှတ်မထင်တွေ့ရှိရတဲ့မင်းကလေးဟာတန်ဒီတစားလူသားလားတခြားတနေရာကရောက်ရှိလာသောလူသားလားဆိုတာစုံစမ်းဖို့လိုပါတယ်ဗျာမှန်လားပါ ပနာအဖြစ်ဆက်တလာတဲ့မိန်းကလေးကိုမိဖုရားအရာတိတ်ပတ်ရယူထုံးတာရှိပါတယ်ဗျာဝင်မင်းတို့ရှောက်တင်တယ်လို့ဘရင်ပနာအဖြစ်ဆက်တလာတဲ့ဟောဒီမိန်းကလေးကိုငါကိုယ်တော်မိဖုရားအရာဖြစ်တိတ်ပတ်ရမှာတော့မှန်နေဝင်မင်းတို့ဒါပေမဲ့ငါကိုယ်တော်မှလည်းမိဖုရားတွေမြောက်များစွာရှိတယ်ဆိုတာဝင်မင်းတို့လည်းအတိပဲမဟုတ်လားအကွက်ဒီတော့ ငါကိုယ်တော်ရဲ့ညီတော်အင်ရှိဇံမင်းသားအတွက်ဒီမိန်ကလေးကိုကျင့်ရတော်အဖြစ်ငါကိုယ်တော်ပေးရတော်မူမယ်ဗျာမိန်တော်ရောင်းရွှေ ချာတာမှာရောင်းရည်ကြီးကရောင်းရည်မဟုတ်သေးပါဘူးဝိုင်းလေးစီအောင်တောက်မှာပေါ့ရောင်းရည်ဘာဖြစ်လဲငူငိုင်းနဲ့ရှင်းမလို့ပေါ့မင်းတို့လည်းတီးတဲ့အတိုင်းပဲခင်သစ္စာလေးကိုဘယ်လောက်ညံ့လို့လဲဘယ်လောက်ပွတ်တာလဲဆိုတာမင်းတို့လည်းမသိတာမဟုတ်ဘူးတီးရတဲ့သားနဲ့ကွာခက်တာရောင်းရည်ပြီပါရောင်းရည်ခင်သစ္စာလေးပေါ်မှာလက်နိုးတွေတွေ့တာရောဆိုတာတော်တော်များအသိဆုံးပဲဥပမာဖြစ်လို့လေမင်းတို့က
င်းတော်ခံငပြေကြားနေပြီးတော့ကလကလပြေနေတာမလားဟုတ်တယ်ဒီကောင်နှုတ်ရည်ကဒီသစ္စာလေးနားကိုတီကောင်ကပ်ကပ်နေတာငါကြည့်နေမှမကြည့်ဘူးဟောမကြည့်မပြေနဲ့အဲ့ငပြေမရှိပြီးတာလားဟုတ်တယ်ငပြေမရှိပြီးတယ်မလားရှုပ်ရှုပ်ငပြေကိုရှုပ်လို့ဒီလူကန်တော်ကိုရင်သူတရဲ့ကျုပ်တို့ကသုံးတော့သူကတယောက်ခဲကျုပ်တို့လည်းတွေ့သွားလို့ရှိရင်လေငဖယ်လိုထုလောက်စလုံးလုံးအရင်ပြောအမီးလောက်လိုက်လို့ရတယ်နော်မပူနဲ့ကျုပ်တို့တောင်းထားကျုပ်တို့တောင်းထားနော်အာမင်းတို့တကယ်တော့နော်အာကိုသားပါအာကိုပါနော်ကိုရောင်းရင်တောက်ပါတောက်ပါတောက်ပါဘာတောက်မလဲအာကိုလိုက်သားပါဘာဖြစ်ပြီတကူတော့ရှိတယ်ကွာဟိုတကယ်တော့ဟိုမင်းတို့လောက်လိုက်လို့ခြေလုံးလက်လုံးများဖြစ်သွားတယ်ငါတို့မင်းတို့လည်းတော့မှလူတွေသိကုန်မှာပေါ့ဒီကိစ္စမှတူနဲ့လူမသိအောင်လုပ်တဲ့နည်းတွေအများကြီးရှိတယ်အများကြီးရှိတယ်ညီအစ်တို့ဘာမှပူမနေနဲ့လူဘူးမှမသိစရာဘူးညသုံးယောက်တယောက်ဆိုတော့ခြေလုံးလက်လုံးနဲ့မကောက်ဘူးမတော့ကျိုးတုတ်ရိုက်တို့မျိုးဖြစ်သွားမှအာရောနာတယ်အာရောနာတယ်တောက်ကွာတောက်ပျော်ပျော်ကြီးတောက်အဲ့ဒီငပြည့်မရှိမှာအာလေခင်သစ္စာကြီးတယ်นี่ซะมากว่าช่ายาโยเปียวไหวมะล่ะช่ามั้ยช่าThank you.
你来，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 
ยาวยาวดูว่าจ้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 าจ
Oh!
ว่าเราเนี่ยตุ๊ดอะไรส่วนมิงเลยมั้งเข้าใจมั้ยตาเราไม่ต้องห้ามมิหรอกถ้าแม่พะยาสินไม่ได้อะไรทําไมเข้าใจตาเราเนี่ยนกูชื่อมานกายถั่วดินกูอ่ะยกเส้นตื่นเลยอ่ะชื่อได้เลยสรุปแม่พะยาแก้คําตาเราอยู่ไต่ท้องน่ะพอซะตุ๊ดเลยอ่ะสินญ์ต้องน่ะไม่มีมั้ย ဒီလောက်ထိထုံးထုံးပပဖြစ်လာနေမယ်လို့အထင်မိတာအမှန်ပဲမှန်ပဲဒါကလည်းရှေ့ရဲ့ရှိလို့တားတော်လို့စုံကြီးရတာပေါ့အဲ့ဒီတမီလေးဝါတော်တွေရရမှာလို့ဝေလူဝရီလို့မေဖရာကဘွဲ့ညီပေးထားတယ်တားတော်တွေသဘောကျရလားသဘောကျဝမ်းမြောက်လာကြပါဗျာမေဖရာရဲ့ဆန္ဒအတိုင်းနှမတော်ဝေလူဝရီကိုမေဖရာရထားပြီးတော့နှောက်စားပါမေဖရာ ဒါနဲ့နံမတော်လေးသဘောမှန်ပါပါရှေ့ရဲ့ဆန်းဟောင်းကြောင့်စုံစည်းဝင်ရခဲ့မောင်တော်ဖခင်မိတော်ဦးမြန်မာလေးအင်းကြောင့်ပါပဲနံမတော်လေးကစကားအရမှာလေမာရင်ကြီးမှတ်ပဲကဲဒါဆိုလဲသားတော့ထိမ်းမြမင်္ဂလာစီရင်ဖို့မင်းမဖခင်နေကောင်းရတာယူလိုက်တော့မယ်နော်ကောင်းလားပါ ခုလိုကြောင်းလန့်လာတဲ့အတွက်သမီးတယောက်ပြဖခင်နေနဲ့မန္တကူကြီးခုပါတယ်ငင်းကနေငင်းကနေတို့လူစားကုန်တယောက်ပဲချုပ်သမီးလေးပါမှာတဘောမနဲ့စရာကြောင်းရှိဟုတ်ပါရဲ့ဗျာဟောဒီရယူသားကြီးသမီးနဲ့ဟောဒီရလူစားကောင်းလို့အကြောင်းဆက်ပေါင်းဖက်ကြတော့အဲကျွတ်တို့အနေနဲ့ကလည်းအရှင်းဆန်ကိုတော်လေးနားမှာခါစားရတယ်လို့ပါပဲဗျာကျေးဇူးတင်ပါတယ်ဗျာ ကျောင်းဆက်ပေါင်းဖက်ကြတော့အဲကျွတ်တို့အနေနဲ့ကလည်းအရှင်းဆန်ကိုတော်လေးနားမှာခါစားရတယ်လို့ပါပဲဗျာကျေးဇူးတင်ပါတယ်ဗျာခုလိုရွာသားမင်းစီရနေပြီးတော့သဘောတူရစရာကြားရတဲ့အတွက်ကျွတ်အတိုင်းမသိဘူးဝမ်းတာမိပါတယ်ဗျာဟုတ်ပါတယ်ဗျာကျွတ်တို့ရောင်းရင်းရတယ်ရွာသားမင်းကသမီးနဲ့သဘောမမျှပါဘူးစိုးရင်နေရတာဗျာအင်းရွာသားမင်းကသဘောမမျှပါတော့ဒီကောင်းရက်တော်ဘယ်လိုယူကြမှာ တခိဆောက်ဟိုကျုပ်တို့လူလူနေစီမံတာတဲ့လေရောစားမင်းလို့စီမံတာပုံပြီးတဲ့နဲ့ပိုင်းနေရတယ်။ကောင်းပြီ။ဒါဆိုရင်လေဒီကောင်းရတာရင်းခဲ့စားဦး။နားလေတော့ချမ်းနေပညာရှင်တွေနဲ့တိုင်ပြီးချုပ်ပြီးလွှတ်ချလိုက်ပါ။ဟုတ်။ဘာလို့ချရမောင်ကြီးနဲ့အကြောင်းဆက်ပေါင်းထားရမှာဆိုရင်ဒီလိုတော့ပြန်ဖို့လဲလို့။ဟုတ်။ဘာလို့ချလဲ။ဘာလို့
ซอกตัวมาชัดๆคิดจะใส่เปลี่ยนเปลี่ยนเลยบ่ครับนี่ก็คุณนี่ดีกันแล้วโทรจับไปได้ล่ะครับพอมีดิมงคลสกาคานะเนี่ยกิสสามงคลอาชีพสออมเงินซ้ายอยู่บ่เปีย น้องนี่อะน้ำมันลีบออกมาจ้อยองเจนเนสิมิสิตาเยี่ยมมั้งล่ะพอว่าจะแต่ด่าเราแล้วจะบอกเจนแบบเชิดชิดตามมาบ้านน้ำมันลีชงมาไอ้มองนี่เองน้ำมันลีนี่เนี่ยเลยมิงกี้ลีสุรอะเพ็ปเพ็ปกูแทบด้วยเนี่ยเลยด้วยอันยามเลยนายเราบางทีน้าเลยไปบ้านน้องน้าเลยอยู่ในมะเก่าน้ำมันลีบออกมาลีมองนี่อะ ผู้พิรุณจะมุ่งทำเงินลงมือไว้น้ำมันลีมาจ้างเขามาแล้วถ้าไปกิจสิ่งมุ่งด้วยมองนี่เป็นอะไรกันบ้างไหมคุณรู้เอเชียมีดังข้าจะเอามาหมดลูกมองที่คุณพิรุณเนาะก้าวมาไอ้มองนี่เองถ้าเป็นแม่มองที่จะไปนี่มาหรอตัวเราในไทยเส้นนี้มาหรอมองนี่มองนี่เนี่ยเป็นแบบพิรุณน้ำมันลีทุ่งเส้นนี้เองแม่เส้นนี้ไม่ทารุ่งมองนี่ ไอ้แม่สุดแม่เชี่ยมาด่าว่าตีบีร์ส่วนละมันทานเนาะเฮ้ยว่าหูหลับพ่อมาเดียวเนี่ยตีจ้าเลยเอ้ยเงาพี่อยากคิดที่สาวมาเต้าหนีบีร์ป่ะฮะเจ้าหญิงตุ๊ดตุ๊ดตุ๊ดเพื่อนตีจ้าเลยนะตีจ้าว่าเดียวยองยองยิ่งเจ้าดูว่ายองยองยาบ้ามั้งล่ะเจ้าดูกูเลยยิ่งไอ้จ้าก็ดูเจ้าด่ายองยิ่งล่ะฮ่าฮ่าเจ้าหญิงได้จีบ้าพี่ล่ะพี่บ้ามั้งล่ะไม่รู้เลยยิ่งกูพี่ไม่เลยตีไม่ได้เป็นนักทามันเลยตีไม
บ้าหมูเป็นยัวต้องตั้วพี่อากูนี่เฮ้ยไม่ต้องหารอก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 ไ
ก็เล่นนี่พี่กูรอเลี้ยงชีวิตข้าทั้งหมดมันเล่าจานนี่เลยนั่นมาเลยมองนี่ตัวเองไม่ดีอยู่เนาะก้าวมาอีมองนี่เองมองนี่เปลี่ยนร้านไม่เยอะกูมาลีสร้างในเมืองน้องมองสิจ้าวันมาเลยนั่นมาลีสิมองนี่เสียเปลี่ยนไงบ้างไหมมองนี่เปลี่ยนร้านไม่เยอะกูนั่นมาลีอะไรช่วยอยู่วิสาวีเนาะกูยังดิ จำจะมาเลี้ยวแล้วไม่รู้จะเล่นมองนะมันเล่าอะไรไปเนี่ยเนาะเสียชาวันมาเลยเอาเด็ดดอกนี่เขาอยากได้ยูมาจะดูแลเมียงาไว้เด็ดเขาสาลาลีสิสิเขามาอะไรไม่เจอเนี่ยดูดูมีเราอาจารย์เนี่ยอาจารย์อะไรบ่ดอกทำไมถึงตาเราไม่ชิดดีละขัดเด็ดดอกโอ้ดามีอะไรอย่างเงี้ยตัวนี้เดียวลงชีเนี่ยเจ้าอาเจ้าเนี่ยเลยเจ้าก็ปีเดียวเองตัวเราลองพิวานก็ปีเจ้ามันน่ารู้พี่นี่บ้างไหมจ้าเออเด็ด ชื่อนั่นอะไรมาหมอนอนเนี่ยดูสามีเนี่ยเจ้าอะไรนะเจ้าอะไรปะหมอนอนเนี่ยหมอนอนเนี่ยทำไมวะโอ้ยบัวชีสเจ้าคุ้มกว่ามาส่งซื้อหุ่นยามาแล้วหมอนอนไม่มีเดือนหนึ่งหมอนอนหน้ามันเราสั่นเลยอะหมอนอนยังไงมาทุกอย่างก็แพงแล้วคุณรู้หรอเนี่ยน้องหมอนอนสกาวจ้าเลยนั่นมาเราด้วยแต่ยังหูจีนูปีดีพี่ยามาเลยหมอนอน
ไม่รู้จะเลยพออยู่มังรอเลื้อยไปแล้วรู้ตะบูเดียวกูมาอากูฉิกขินมีมาไม่เข้าตัวสุดแล้วนั่นไม่รู้ทิศาซวยบาเลยมองเลยชมมา ข้าจะวันนี้คุยพี่รู้หมดเลยเว้ยเมนูบ้าจังวิชาแม่ชีลูกกูรู้จริงนะจ๊ะเว้ยเมนูจีอะน้ำร้อนจีอยู่ไอ้อาตินี่จ้ะถ้าน้องน้องไม่พี่อะไรกูเลยกูรู้ชิมไม่พี่อะไรไม่คลีเวลีกูรู้กูรู้ไอ้จีอะ มาละบ้าทูจ้าจ้าลาป้าเต้นเต้นนี่ละโมอันโอมีจ้ารออามามาเว้ยเพียโอ้โหเมียจีเสียงมวยรอเนี่ยเจ้าจีสูดรอนักกูเรียกจ้าเองนักขนาดเนี่ยเต้นสูดเนี่ยมิงคลีสูดอินเชี่ยมีเพียอย่างเนี่ยไทยดังข้างซ้ายมึงยาระบ่เพียโอ้ท่านเนี่ยเมื่อไม่รู้กูรู้อยู่ทูจ้ายาวเลยจ้าบ้าจังวิชาไม่ใช่ที่เพียอยู่อะเมื่อเราเพียอยู่ มาพูดมีว่าอะไรจะดีพี่ตีด้วยกูรอเลี้ยงสายน้องมาเมื่อเราพยายามเอาชีวิตในจังตีอะไรลูกข้าจะวันนี้เอาอะไรจะมาเพียเมื่อเราพยายามกูรอสายมาสายมีอะไรมาไหมพอเรียนน้ำมันรอเลี้ยวรู้ว่าได้ตอนนี้สมบัติอันนี้ก็ไม่มีเวลาเว้ยเมนูยาวอะไรตัดเรียนจ้าลูกไม่พยายามทัวร์แล้วมาตัดเรียนดูกิจสารนั่นสิมาละบ่ช่วยดูกิจสารมีสิบบ่ ไปยังไม่ได้ยี่อะแม่พี่อายุมาพูดมีว่าอะไรจะพิชิตเองด้วยจ้างงานตาลูกมาบ้านยายลาลูกแต่ยังสักสองสามวันจะน้องมีหูเสียลูกเลยทั้งหมดอืมที่ยัดด้วยมาแม่พี่อายุเลิกดีเสียงนี่ลูกบ้านเราเสียงนั้นเสียงนั้นไม่ส่งพี่เขาลูกกูเสียงน่ะป้าจะมาชนะจังเสียงเดียวไม่บ้าวันนี้เลยก็ลาบ้าบีแม่พี่อา จ้าละแม่สูมองเราได้ยินแล้วกันดีดีเจ้าเขาเรียนทำอะไรที่สิบเอ็ดแล้วเนี่ยมาแล้วมองเราพี่อ่ะนั่นมาเราเรียนเลยเรียนเราพี่อ่ะมาพุ่งยอดอะจ้าไปสุดอ่ะขั้นต่างหลายเลยพี่อ่ะโอ้ยยังไงมาเรียนพี่อ่ะต้องจ้าละนี่หรอ ฉันตาเจียนกูยิ่งจำมาจีนเนี่ยพี่จงเหนื่อยลูกจ้าหรอตาเราดูว่ามีอะไรจะมาเนี่ยท่านนี่เป็นอะไรตุลีอะตุลีอะตาเราอะมาไม่เป็นโอ้ตาเราคุรายอินชีดันยีโร่ทิ้งยาเล็ดทับผู้ปีตนาเล็ดตุลีโบ แม่กูเลยวิลูวิลูเว้ยมีปีทารีตาเรากูเลยยี่ร้อยเอ็นชีสเอาปีตนาทารีเมงลีคุณลูกเบียนเซนเน่อะตุ้มยองยินเลยอะรอตาเราเอาตัวมีอะไรออกมาไหมเบียมองเงยเอ็นชีสเอามีนาลีเจียรัวอะมันจะเก็บเป็นช่วงมลพิษบาปีเด็กไหมเบีย มองเงินเองชีสเมียนดาวคุณพี่เล่าเพื่อนเมียผู้ชายไล่ตามแม่ลูกแม่แม่พี่อาเปลี่ยวจ้าไปหรือเปล่าแม่ต้องลาบาบีตมีดอยแม่พี่อาเปลี่ยวจ้าไปบ้างตมีดอยอ่ะนั่นเราเรามาพ่อเมียนเนี่ยไม่ได้มีด้วยบ้างสุดท้าย
ที่นายเอาจ้างจริงผู้บอกว่าแต่มีเราเลยว่ารู้ว่าเดียที่ไอ้นายเนี่ยจ้างเราเองชีเดียดูสุดละไม่เพียงอะไรเลยอันนี้ก็ต้องเต็มไปเนี่ยเลยทีเดียวแต่มีเราเลยรู้ว่าตัวพี่มากุญีไปเราไม่ได้มีเพียงพอดียานี่มาเราเลยมาเราเพียงด้วยการเสียงเพียงเราไม่บอกว่าเจ้าสุธีลาบาลมาหรอพี่อาหนูมาหรอเหลือดามยาชีชอบทาบาลพี่อาแม่มีโอ้เจ้ากองเลยดาวไม่รู้ปะโดเรียยาลาเรียมิงลิเดียวดีเล่าที่ชอมอลาบาลาลิเมพากูที่มันทำให้เกมาแล้วป่ะพี่อ่ะอาชีพเม้งนี่ก็ล่ะเหมี่ยวซ้าไล่มาซะดีเม้งคลี่ฮะดีแต่มะกะตอกจั่วล่ะมาป่ะพี่อ่ะตอกจั่วล่ะออกมาป่ะพี่อ่ะโหมันแล้วป่ะพี่อ่ะยะคุส่วนเลยวิลุวุรีเม้งทมิลี่ฮะอินชิซากูโรนี่มีเบียผิดนี่ป่ะพี่อ่ะงากูโร่น่ะမျောเลยสุดาเอ้าเราပြောတာပေါ့ဝင်မင်းงากูโร่တိုင်းน่ะเหมี่ยวซ้าไล่ရမယ်ဆိုนี่เบยคองดิเป็ดตั้วနိုင်เลยဝင်มั้ยมาล่ะပါဗျာအရှင်မင်းကြီးကသာလိုအပ်မယ်ဆိုရင်လက်ညှိုးညွှန်ရရေဖြစ်သွားနိုင်ပါတယ်ဗျာဟဲ့ဗျာဘုမင်းနဲ့ဒါကုတ်တာဗျာမာဘူးလို့နဲ့ခဏလိုက်မာလာပါဗျာဟဲ့လေနောင်တော်ဘယင်မင်းမြတ်ကိုယ်တိုင်မင်းတို့မှာတော့ငါကူတော့စောင်းရရပြီ။သူ့ဝိမဲ့ရန်သူအင်အားနည်းပါလေ။ကိုတော်ကိုယ်တိုင်ဥဆောင်ချီတရမှာဆိုတော့တော်တော်ထူးရမှာပါလေ။မှန်လားပါဗျာ။တပုံဘူရဲ့လက်ယုံကြီးဟာအမတန်မှထက်မြက်လာတာကြောင့်ကိုတော်လေးကိုယ်တိုင်တွားရောက်နှိမ်နှင်းမှဖြစ်ပါလိမ့်မယ်ဗျာ။ဟုတ်ပြီ။အဲဆိုလေဝိမဲ့တို့ပြန်နေပါขึ้นอยู่กับผมครับครับโอเคแล้วสวยเหรอเอ๊ะแม่ๆไม่เนาะမောင်မင်းတို့နေဘလို့ထင်နေစလဲကိုတော့ဝင်မလဲမလာပါတော့လေခင်ဗျာရေစက်ဒီတက်မှာတပုံးတကန်ထွက်ကြွနေစရတကယ်အမှန်ဖြစ်ပါလေခင်ဗျာဒါပေမဲ့ဒီကိစ္စကိုကိုလေးကိုယ်တိုင်တွားရောက်တိုက်ခိုက်ရမယ်ဆိုတော့ထူးခြားနေပါဒီရေးကိစ္စမှာကျွန်တော်မျိုးတို့တုံးရောက်နေဒီကိစ္စပြီးပြတ်သွားနိုင်ပါလေခင်ဗျာမှန်လားပါဘလို့လေခင်ဗျာတပုံးတကန်ရေးကိစ္စကိုဆေလွတ်ထားတဲ့အထောက်တော်လေးရှိရသတင်းစကားမကြားရသေးပဲဘူတော်လေးကိုဆစ်လွတ်တာရန်ကိုထူးခြားနေပါလေခင်ဗျာမှန်လားပါကိုတော်လေးဒီရေးကိစ္စကိုတော်လေးကိုယ်တိုင်သွားဖို့မသိမြတ်လာကြောင်းပါခင်ဗျာဒါပေမဲ့လက်ဆိုးတော်နောင်တော်ဘေးမင်းမြတ်ကဘလို့အကြံစီညွှန်းနဲ့ကိုတော်ကိုဝီးရက်ကိုဆစ်လွတ်နေတယ်ဆိုသိဖို့လိုအပ်နေကိုတော်အထင်ပါနံပါတော်ဝီလူကြောင်းခံမလာပါဗျာမောင်တော်မိန်တော်မမပဲနှမတော်ရင်းထိတ်လာပါရဲ့ဗျာတမန်နေ့မနေ့ကမမေဖျားနဲ့တူရွှေနှန်းတော်လေးကိုသွားတော့อ่ะရွှေနှန်းရှင်ရဲ့အရေးကဲကိုကြည့်ရတာမရိုးသားဘူးဆိုတော့နှမတော်သတိထားမိပါရဲ့ဗျာမလာပါကိုလေးရွှေနှန်းရှင်ကိုလိုကြီးရဲ့အချက်ချက်ကိုကိုလိုလေးလည်းအတိဆုံးပါဗျာဒါကြောင့်ဒီကိစ္စကိုပေါ့ပေါ့တွေးလို့မရပါဘူးမောင်မင်းပြောတာမှန်ပြီလေဒီတော့နမရောဝေလူဝီတို့စိတ်ချရအောင်ငါကိုယ်တော်တခုအစီအမံဖြစ်မယ်မြင်တော့ပါပြီမှန်လားပါပြီကိုတော်စစ်ချီသွားတယ်ကပေးတော့ကြည့်ငါအောင်စွာနဲ့ငါပြင်းပါပါမြင်းနဲ့ခေါ်ဆောင်တော့မောင်မင်းဟာဆိုင်တော်မှာနေပြီနောင်တော်ဖခင်ရဲ့ရိတ်ချီကိုကြည့်ပြီးနားဆောင်တော့မိန်တော်တိုင်းပါပြီထူးခြားတဲ့အရေးအစုံလျာပေါ်ပေါက်တာငါကိုယ်တော့ရှိအမြင်ဆုံးလိုက်လာပြီချက်ချင်းသတင်းဖို့ကြားလာမှာမယ်မှန်လားပါကိုလိုလေးခင်ဗျာဒီကိစ္စတွေကိုစိတ်ချလို့မရပါဘူး
没有，妈妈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 ，
ตั้งแต่น้องป้องนะเช่าท่าเลยป่ะไม่ต้องทำอะไรมากเลยอ่ะพี่นั่นเราตัวเองมองไม่เห็นนั่นเราเลยเปียกขาดเราทุกเจ้าเยี่ยงเจ็บสองเจ็บแต่ทิ้งทุกอย่างเลยมาสิวมีอะไรก็ต้องจ่ายละสิ่งเช่าโอเคนั่นเราตัวเราไปแล้ว สิ่งที่พี่บอกอีกบ่เข้าใจไหมมาแล้วบ่เอ้ออาเนี่ยบาร์เรียนดูเลยบ่ได้ไข่เชื่อมโมโม่ด้วยยินดีเป็นสิ่งที่ตัวเจ้ามาเปล่าที่เราสอนเนาะมาคุยเราชีวิตท่าเรื่องใดเวลาเรามีเรื่องยี่เราเอ็นเชื่อใจมีเบียร์อะไรอย่างนี้พออีกมาคุยเราเนี่ย มีอาญาเก็บเต็มยาวผู้มีอาส่งสิ่งเดียวเดียวไม่รู้มีอะไรมาเปล่ามาแล้ววะแกน้องมีส่วนอย่างสัตว์ตัวอื่นมีอะไรเปล่ามาที่โอกาสเนี่ยมึงมาพิมพ์มาเผาเปล่าเวลูรีเทท้าหาส่วนเด็กคู่ข้าเชื่อไม่นี่กูเลยจีบอยู่สัวไปอัดทารุนี่เราเอ็นเชื่อใจเนี่ยมีพยายามพิมพ์มาพิมพ์เปล่าก็ ได้ครับที่จะเจอเราสองตัวเด็กนะพี่บุ๊คที่จะขาดเราเจ้าเจ้าเนี่ยท้าทายเราผมไม่เอ็ดแต่ผมเชื่อนะพี่เลยผมไม่น่ารักเลยอะอาคูโรยสิ่งนี้กูมีอะไรส่งเอาไม่เอาสิ่งสองอย่างสิไม่รู้มาแล้ววะไม่รู้มีอะไรสิ่งสองอย่างไรบ้างไหมพี่อะ ดูกันละดีบ้างมองแม่กูโดนลิสต์ช่วยตัวยาวป้ามาตัวบุลาเฮ้ฟังละบ้างกูโดนลิสต์จะโน้มอยู่ใส่โน้ตสั่งช็อปปี้แจ้งให้กูดาวน์อินพีชาจังหวะดีลูกละก้าวมาเรื่อยก้าวมาเรื่อยเก๋ยังไม่ดูก้าวไหม ช่วยนั่งเสียงพี่ให้พี่บุญนี่อะไรมาหกชีโร่ที่จะจ้องกิจสัตย์ละเล่าเนี่ยอะไรจ้าตีมันเชื่อฟังลิลิพี่ชีโร่มามาเว้ยแม่ทุกที่เอเซียบุรุษเอ๋ยพี่พี่อากูมาเป็นมาเด็กบุญเปล่าอืมเอเซียบุรุษเอ๋ยเลยสิกาเทปปะดีดันเนี่ยที่เอเซียตัดตีไป
ှိရည်တွေဘယ်လိုဖြစ်လာမလဲဆိုတာသူတွေးတော့မတွေးဘူးဘုရားဘာမှမလုပ်ဘူးဒီတိုက်ဆိုဘင်းကကိုရိုလေးရဲ့မိဖုရားကိုတိမ့်ပိုက်တော့မှသိကြနေတယ်ဖြစ်ဘူးမဖြစ်ဘူးငါကိုရိုလေးစီအမြန်ဆုံးဒီနေ့ပုံမှန်ဖြစ်မှာပြောတဲ့အတိုင်းဆိုရင်အင်ရှိမင်းအင်အားဘယ်နှဲလိမ့်မလဲကွာဒီတိုင်းဆိုကျုပ်တို့အင်ရနဲ့ရင်ဆိုင်မှုလွဲမှာမဟုတ်ဘူးဗျာကျုပ်တို့တွေမယူရဲ့ဆံပြီးရင်ဆိုင်မယ်ဆိုရင်အကုန်မသာပေါ်ကုန်လိမ့်မယ်လားအိုးငါအဲ့ဒီတော့အုံနောက်မနှဲပါဘူးကွာလောလောဆယ်အခြေအနေကိုကြည့်ပြီးတို့ကောင်လေးခြေရဖြောက်တင်ဖြောက်ရမယ်အဲ့ဒါမှနောက်ဆုံးအခြေအနေမကောင်းဘူးဆိုရင်ငါတို့ရှိတဲ့အင်အားနဲ့တိုက်တင်တိုက်မယ်အေးတော်တော်စေငါတို့လူတွေအားလုံးလူစုခွဲပြီးခြေရဖြောက်ဖို့ပြင်နေမင်းနေထားကိုလေ့လာတော့ပါတပုံအင်းကတော်တော်နဲပါလာတော့သူ့ဝင်မယ်ဒင်းတို့ရဲ့အရေးရောတွေ့ရောတော်တော်ထူးဆန်းနေတာမှန်လားပါကူအင်းအားနေတဲ့ဒီဆိုကျွန်တော်မျိုးရတက်တော့ချစ်ပြက်လာဒင်းကြားလို့ရှောင်းကိန်းနေတာလည်းဖြစ်နိုင်ပါလေတော်တော်ဘီမင်းရကဒီလောက်အင်အားနေပါလေသဘုံကြီးဘာကူတော့တက်တော်ဦးစီကံကြီးဆင်လွတ်တာတော့မယူသားရကြာနေပြီတော့ဟန်လာပါဆိုတယ်လေခင်ရွှေစိတ်တော်ချီလို့စိတ်ဤတော်မူပါခင်ရွှေနန်းတော်မှာအရေးကိစ္စကြုံလာပါကမင်းတော်ကံငပြည့်တာကိုတော်လေးထံမှာဉာဏ်လို့ရောက်ပြီးတင်ဖို့ပါမြင်းစီလာနေတယ်ဦးသေးပါဟာသူ့ကိုကြောက်တိရေပြအဲ့ဒါအင်ရှင်မင်းရဲ့လက်ဆွဲတော့ဘူပြက်ကောက်ဖမ်းလာလဲသူ့ပဲပေါ့အော်ဘူပြက်ကောက်ဖမ်းလာသူ့ကိုသူ့လည်းအင်ရှင်ဆန်ကိုရိုလေးကိုတရင်တစ်ခုသွားပေးဦးလဲသူတောင်းနေလာဘယ်သွားမလို့လဲကြောက်ပါသာကြောက်ဘယ်သွားသွားပေါ့ရောင်းရုံနဲ့ပါဆိုင်မှာတင်းတခင်စီကိုတရင်သွားဖို့လို့လားဟမ်အဲ့ဒီတရင်ကတင်းတခင်စီကိုရောက်မှာမဟုတ်တော့ဩ
Yang ini orang cukup tahu ni. Cukup tahu naik zaman sih dah cik. Yang ni. อ้ายยังไม่รู้ถ้าเดี๋ยวนี้ว่าชื่อโอ้ยเป็นมังวิบยังไม่ได้เรียนโรงเรียนนี่แล้วจะนำมิวถึงเดียวไหมครับแต่ผมเนี่ยถ้าสูบฉีดเข้ากับปีจ้าไปแล้วเนี่ยเรียนรู้ด้วยสิ่งอย่างนี้กูรู้อย่างนั้นนั่นมันรู้เวลูรีด้วยผู้บังมีวิจารณ์มาไม่กูช่วยนั่นออกมายิ่งดีสามจงดีลูกแล้วพี่ย้อมมาแล้วพี่ไหนมาเลยครับถ้ากูรู้เลยดีด้วยที โอเคผมเลยทุ่งเราผู้รู้ดีนี่มาดีนี่สักขั้นช้าไอ้เรื่องอ่างตัวลูกอะไรพี่เส้นหน้าไปแล้วก็น่ามาอยู่ตรงนี้ ชีเรามาช่องพี่มันมัวอยู่ที่ไหนช่องยังไม่ใช่พี่มีบ้านแล้วทุกข์อะไรจะไหนมาวิ่งช่องเต็มพี่กูอยู่ยี่สิบเนี่ยมีบ้านตัวไหนแต่ไม่ตีมาคุยอะไรสิแต่เรื่องพวกนั้นนี่ก็ตีตัวพี่เนี่ยแต่เรื่องพวกนี้ไม่ได้ตีจะยังรู้ยี่จ้าสั่ง
ဒီနေရာကိုစခန်းချရအောင်ပါโรลี่เปียไม่เสร็จหรอกอนาอยู่ป่ะจนหมูลงโยเยอะด้วยจ่ําซีเซ็นไปป่ะอีกว่าพากูรู้จริงนะมารอวีลูดิจ้องจ่าเนี่ยตกกะซีไม่เสร็จหรอกเปียวไม่รู้ไม่ทันมาวะซื้อดีจังอ่ะมันก็ปิ๊กสู้ผิดชี้ขึ้นท่าเลยมิ้นผู่นี่วุ่นดีเนี่ยตันแล้วถ้าสมมุติชวยนั้นตรงมาอี้กิจาปอบีเนี่ยทีมาเลยงั้นพี่เลยผู้บักกันก็ยောက်นี่แล้วป่ะพี่อ่ะผู้บักกันก็มายောက်อยู่พอแล้วสิอะนี้แน่มั้ยครับโอเคมาปิ๊กอลาออกซ้อมอสินี่เป็นท่าได้มาแล้วมาปรอลีเขาเห็นจะเป็นว่าจ่าตัวล่ะเลยจอกกันเลยแล้วนะกูได้6ตัวนี่ว่ะล่ะเดี๋ยวนะงาแม่สิเมียเอาหมอกมาพี่ยีปี้นี่โหลทิ้งไล่ไม่ได้ไปพี่อ่ะมั้ยตกก็เอาไปยีที่ได้ทิ้งจําได้แต่ฉิงพุ่งนี่ขึ้นนี่พี่พุ่งนี่พี่พุ่งกูรู้เลยสิเมียตะเร็งตบปุ๊บมาพี่ชีเมมีเบียอภิกูยောက်ล่ะบาวันเนี่ยกูซุยนี่เสียหลูๆเลยนี่ล่ะถ้าให้แกนี่ตะเห็นเนี่ยเตยเอาหมดရှင်ละกုတ်เที่ยชีบาพะยาရှင်เนี่ยตบอสันนาทายมองเนาะไอ้ชีเมมสู้หลบเวทนาพี่มากูโหลผิดหมู่ล่ะติบ่อึดมาแหละพะยาด่ารอด่าบ่นํามารอเลยด่าไปแม้ကိုရနံပါတ်လေးကိုမောင်လို့ပြန်တွေးလိုက်တဲ့အချိန်မှာနံပါတ်လေးပုံထားတဲ့မောင်လို့ရဲ့ချစ်တဲ့စိတ်တွေကိုဘယ်လိုမှတားဆီးလို့မရတော့ဘူး။အခုလိုဖြစ်တဲ့အနေနဲ့ကြံပြီးကြံရတာကြံစီလိုက်မိတာပါနံပါတ်ရဲ့။မောင်တို့အနေနဲ့တင့်တော်ကြီးမတင့်တော်ကြီးမစင်စားနိုင်တော့ဘူးနံပါတ်။အခုဆိုရင်လေမောင်တို့ကကိုရနံပါတ်လေးကိုအကမဟေးသည်ဒေဝီနီယာထောက်တော့စဉ်းစားထားပြီနံပါတ်တော်ရကိစ္စမလို့စိတ်တော်တို့မပြုတ်မှုရစေနဲ့ရွှေနှင်းရှင်ပြအမတော်မိဘကောင်းကြီးရဲ့ရှိနေတာမဟုတ်ဘူးကျွန်တော်မျိုးမအနေနဲ့အင်းရှင်းစံကြီးရဲ့မိဘအနေနဲ့ပြန်ပြစေပြတော်တော့နော်မယ်မင်းကိုငါကူတော့ညံ့လို့မရရတဲ့နည်းနဲ့တိမ့်ပိုက်တာဘာမှထပ်ပြီးတော်မှုတင်တယ်တော့မယ်မင်းကငါရဲ့မိဘငါကူတော့မြောက်စားတဲ့အတိုင်းတောက်ထွားမှာဘာမှစက်မပြောနဲ့啊要迷迷的不用你哪轮你哪古多西湖
我都没听明白，他拍干嘛？钱用的，好了，毛妹，你要再叫我，我骗死你那毛妹啊！妈的，我靠，刘皮啊，这农民，明天的话，再叫我爷听明白，都得毛妹。当我不要的，我没得，就这样了，再毛妹。 妈妈的吧，别啊！姑啊嘞，白天也别进来，你要妈妈味道，我老累就养不了奶奶妈别啊！别啊，我老累妈妈，这个得啥事的？那有点妈别啊，你老累也要妈干嘛了别啊？妈别啊，没俺有这个，妈妈的。 给啥骨肉？把我们都烧死得了，我们等下。妈，我这玩意儿，阿姑给啥子吃？骨肉热些，再说，骨肉热我得来拿回来吧，对吧？妈，骨肉妈的，妈骨肉也，生了骨吧，多大条？别吧。 那两多没？啊，我说困了吧，那弟。妈，你给弟弟呢？俺也闹弄呗。俺儿子，顾姐姐，俺弄不别。闹弄，老姐都等着。俺也妹妹。我闹吧。 咱讲，你没想过比如，刚说顶住，都也熬过，没得啊偏，上扬面的，啥意思呀？ 别让那条打扰你。没拉我妹妹的呀，打扰了。围炉里包面打面了了，苦都不来面了。现在什么？没得好处了，没希望没。打那打扰你。我现在也不能把那来说，新人弄的呀，跟那这家有表你啊，打扰一下。 没嘛，该散的不得，新人弄的也难了呢。打扰没？打扰了没呢？打扰，打扰也没。哎，先生，新郎哥把多大几的都，先小把的撇拉么来了，没落落对比眼帘里的。不露表了。 看来下来，好啦。好歹看的啥？叫做恩先生过路哩，赵大比了，谁没听那边的？过路撇多啦，宝贝。恩先生过路，赵大了，哎，老几撇啊？那弄下来的啦。
Hold it. Jodoh insya Allah kurolih. Tu mau tu tibi. Nau na jiswa jago. Kau yang ngapiu. Kau ngah terjubi ke bapa? Hold ya, kita sahulah. Tu mau deh. Tahu mana kita suhu. Mau apa lagi bapa bapa? ที่มันเดียร์เลยมาวันนี้ที่มันเดียร์เลยเดี๋ยวสักสักใช้มาตั้งยังไงจีนไม่ใช่กูเองหรอแต่ยังให้ผีไล่ไปเนาะไม่ได้ไหนอู้ที่ทำโลนี้เนี่ยมาไม่ใช่ไหนมู้มึงเดียร์เลยที่สานเนี่ยเป็นโลนสองสีไหนโนเรนไม่ได้นานแล้วยังตัวผีที่ทำโลนมาไม่ใช่ไหนอู้ ที่ทำโลกมันไม่ใช่ไหนมู้มึงนี่แค่ที่สานมองนี่แค่จะไหนมาไม่ใช่มาเลยแกจะมาว่าที่ลูกจะบอกพลาดอะไรอยู่สิ่งที่มากกว่า